ܫܠܝܚܐ ܒܟܬܒܐ ܝܠܗ: ܠܐ ܗܘܐ ܚܘܒܘܟܘܢ ܥܠܕܝܢܐ، ܐܠܐ ܗܘܝܬܘܢ ܒܣܢܝܐ ܠܒܝܫܬ̈ܐ، ܒܕܒܥܝܐ ܠܛܒܬ̈ܐ. ܗܘܝܬܘܢ ܐܡܝܢܐܝܬ، ܝܥܢܝ ܗܡܫܐ ܒܨܠܘܬܐ. ܒܪܟܘܢ، ܠܐ ܠܝܛܝܬܘܢ، ܠܐ ܠܝܛܝܬܘܢ ܩܐ ܐܘܦ ܚܕ ܐܢܫܐ، ܒܪܘܟܐ ܒܪܟܝܬܘܢ. ܣܒܒ ܐܠܗܐ ܝܗܒܢ ܝܠܗ ܡܡܠܠܐ، ܗܡܙܡܢ، ܕܡܨܠܚ. ܐܝܡܢ ܨܠܘܝܐ ܝܘܚ، ܗܡܙܘܡܐ ܝܘܚ ܥܡ ܐܠܗܐ. ܐܝܡܢ ܨܠܘܝܐ ܝܘܚ ܨܠܘܬܐ، ܗܡܙܘܡܐ ܝܘܚ ܥܡ ܐܠܗܐ. ܐܝܡܢ ܒܩܪܝܐ ܝܘܚ ܒܟܬܒܐ ܩܕܝܫܐ ܕܐܘܢܓܠܝܘܢ، ܐܠܗܐ ܗܡܙܘܡܐ ܝܠܗ ܥܡܢ. ܐܝܡܢ ܒܟܬܒܐ ܒܩܪܝܐ ܝܘܚ، ܐܠܗܐ ܗܡܙܘܡܐ ܝܠܗ ܥܡܢ. ܫܡܥܚ ܠܗܘܢ ܗܡܙܡܢ̈ܗ، ܘܩܒܠܚ ܠܗܘܢ، ܘܥܒܕܚ ܠܗܘܢ. ܒܐܡܪܐ ܝܠܗ ܝܫܘܥ: ܛܘܒܐ ܠܡܟܝܟ̈ܐ، ܣܒܒ ܐܢܝ ܒܬ ܝܪܬܝ ܐܪܥܐ. ܛܘܒܐ ܠܡܪ̈ܚܡܢܐ، ܥܠܝܗܝ ܒܬ ܗܘܐ ܪ̈ܚܡܐ. ܛܘܒܐ ܠܕܐܢܝ ܕܕܟܝܐ ܝܢܐ ܒܠܒܝܗܝ، ܐܢܝ ܒܬ ܚܙܝ ܠܐܠܗܐ. ܗܘ ܕܝܠܗ ܠܒܗ ܨܦܝܐ، ܕܟܝܐ، ܗܘ ܡܨܐ ܚܙܐ ܠܐܠܗܐ. ܛܘܒܐ ܠܥܒܕܢ̈ܐ ܕܫܠܡܐ، ܠܐܘܢ ܕܐܠܗܐ ܒܬ ܦܝܫܝ ܩܪܝܐ. ܡܢܕܪܫ ܒܐܡܪܐ ܝܠܗ: ܗܕܟܐ ܒܗܪܢ ܒܗܪܘܟܘܢ ܩܐ ܒܢܝ̈ܢܫܐ، ܚܙܝ ܦܘܠܚܢܘܟܘܢ ܛܒ̈ܐ، ܫܒܚܝ ܠܒܒܘܟܘܢ ܕܒܫܡܝܐ. ܚܕ ܡܫܝܚܝܐ ܡܗܘܡܢܐ ܓܪܓ ܩܪܒܢ ܒܗܝܡܢܘܬܐ ܘܒܚܘܒܐ ܘܐܝܩܪܐ ܓܘ ܥܕܬܐ ܕܝܫܘܥ ܡܫܝܚܐ، ܩܕ ܦܠܚ ܒܠܒܐ ܕܟܝܐ ܘܪܘܚܐ ܡܟܝܟܬܐ. ܡܨܐ ܝܗܒܠ ܛܥܘܢܝܬ̈ܐ ܛܒ̈ܐ ܘܒܣܝܡ̈ܐ ܘܫܦܝܪ̈ܐ ܩܐ ܡܪܐ ܕܥܕܬܐ ܝܫܘܥ ܡܫܝܚܐ. ܣܒܒ ܗܝܡܢܘܬܐ ܕܠܐ ܦܘܠܚܢ̈ܐ ܛܒ̈ܐ ܡܝܬܐ ܝܠܗ. ܦܘܠܚܢܐ ܕܠܐ ܗܝܡܢܘܬܐ ܒܛܝܠܐ ܝܠܗ. ܗܝܡܢܘܬܐ ܕܠܐ ܦܘܠܚܢ̈ܐ ܛܒ̈ܐ ܡܝܬܐ ܝܠܗ، ܦܘܠܚܢܐ ܕܠܐ ܗܝܡܢܘܬܐ ܙܐ ܒܛܝܠܐ ܝܠܗ. ܐܦ ܩܕ ܓܘ ܝܥܩܘܒ ܫܠܝܚܐ ܩܦܠܐܘܢ 14. ܒܫܡܥܝܬܘܢ، ܓܪܓ ܟܠܢ ܒܠܘܠܐ ܒܢܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܥܠܢ̈ܐ، ܟܗܢ̈ܐ، ܫܡܫܢ̈ܐ، ܐܚܬܘܢ ܥܠܡܝ̈ܐ. ܟܠܢ ܐܝܬܠܢ ܘܠܝܬܐ، ܐܝܬܠܢ ܘܓܒܘܬܐ. ܦܠܚܚ ܓܘ ܕܐܗܐ ܟܪܡܐ ܕܥܕܬܢ ܒܡܗܘܡܢܘܬܐ، ܡܫܬܡܥܢܘܬܐ، ܠܦܘܩܕܢ̈ܐ ܐܠܗܝ̈ܐ ܘܠܩܢܘܢ̈ܐ ܣܘܢܗܕܝܩܝ̈ܐ ܕܥܕܬܐ.